ဒီနေ့1359ခုရာသူလက်ပြီးတော့ဆင်းနေတယ်သစ္စာတူကဖွဲ့ရဲ35ကြိမ်မြောက်ခொနည်းတရားစံပရမနေ့ရဲ့ညရောင်းနော်မှန်ပါဗျာဆရာတို့ဝိပဿနာတရားသတိပ္ပဏတရားကိုလေ့လာတဲ့ကိစ္စဟာမြတ်စွာဘုရားအကျိုးတရား9ပါးပြပြီးတော့ဟောတာ။ဆရာအနေနဲ့လက်တွေ့ကြတဲ့သဘောတရားကိုလေ့လာကြည့်။ဒီတရားသေမဲ့သတ္တဝါတိုင်းအသိပြင်ဆင်မှုဆိုတော့လုပ်ဖို့ပါ။မှန်ပါဗျာ။တရားရရှိအောင်လေ့လာတော့အသိပြင်ဆင်သွားတဲ့သုတ်ကဝိထုအများကြီးတွေ့ရ။ဟုတ်ပါဗျာ။သတိလာရကအနေနဲ့ညာတော့ကိုလုံးတဲ့လက်ကျင်တဲ့အလုပ်ကလည်းဘယ်သိညာအဆင့်တန်းရောက်ရင်အာဟုဖြစ်တယ်ဆိုတာသိအောင်တော့ဒီတရားကိုဆရာတို့ကမောတ္တထာတာတစ်ခုလေးရှိသေးတယ်အသိပြည့်စင်တဲ့တရားမှန်ပါဗျာဒီခန္ဓာရီဟာဖြစ်ဆိုတဲ့ဇာတိရယဇာတ္တမရဏဟောဒီအသိရာသိရတဲ့ကိစ္စမှန်ပါဗျာအဲ့တော့အသိဥသွားတဲ့အခါမင်းတို့ဘာအကူနဲ့သွားအာကိုလောက်တဲ့လုပ်ငန်းဘာရှိတယ်မှန်ပါဗျာမင်းညာပြောလို့ပုရဗေဒမသိမရှိဖို့နဲ့ဝိတ္တတံတော့လူကျင်စွဲလမ်းမှုပြက်ပြီးတော့သွားမရမှန်ပါဗျာဒီအလုပ်ကလူကျင်စွဲလမ်းမှုဘလောက်ပြက်တယ်လဲဆိုလို့တော့ကိုအသိဉာဏ်မှာအဲ့ဒါဉာဏ်နဲ့ပို့ပြီးတော့သူ့အတိုင်းတန်နဲ့ပြက်ဖို့မှန်ပါဗျာဒါနဲ့ပတ်သက်ပြီးတော့ကျောင်းဟုတ်ကားပြောတယ်အိမ်မှာအရင်တော့ဟိုရှူတော့တိုက်တဲ့ကြောင်းတစ္ဆာလူကဖွဲ့စပြီးတော့လှုပ်တော့အဲလင်းလေးရကွယ်စမ်းကြောင်းလေးရပေါ့လေအဲ့ဒါတရားအားထုတ်တယ်ဒီထက်မှတရားဝင်နေရုပ်ရင်ဟောင်းတယောက်တော်လည်းသူကစားနေသူဒီတော့မရောက်ဘူးအဲ့ဒါသူကလာပြီးတော့အိမ်မှာဆုံးနေတယ်ဒါကျွန်တော်တို့ကတော့ဆရာပြရတဲ့ဖောက်ပြန်တဲ့တော်ကြီးပြက်တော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 ်ရှုပ်တယ်တော်တော်လည်းသဘောပေါက်ပါဟုတ်ပါဘူးအဲတလောတုန်းကတရားသမားတယောက်ပဲလာပြီးတော့ပြောတယ်တဲ့ညို့ဓာရီရှုတာတော့ရှုတာပေါ့သို့တော်လည်းပဲမင်းတို့အားကိုးပါဖြစ်တဲ့တရားကိုဆရာထားမှဖြစ်ဘယ်လိုအားကိုးပါလဲဆိုတော့သီလနိယရောအောင်နာသီလောက်တဲ့ရောအောင်တယ်ဖြစ်တတိယတော့သေးလို့တကြောကဖြစ်လို့လည်းသိကြတာအဲ့လိုဖြစ်တဲ့ခါကျတော့ကျုပ်တို့ဘာဘွားရှုပ်လဲဒီဒုက္ခဝေဒနာကိုခံနိုင်အောင်ကျုပ်တို့ဘာလုပ်မလဲဟုတ်ပါဘူးဟုတ်ပါအဲ့ဒါဒီဝေဒနာတွေဘယ်လိုလုပ်မလဲလို့သူ့ပြန်မေးတော့သူကပြောတယ်တဲ့ဒါကျုပ်တို့ဒီဒုက္ခတွေချုပ်အောင်ခံနိုင်အောင်အဲ့ဒီဥပ္ပါယနဲ့ပြန်ဖောင်းပြီးတော့ခံနိုင်အောင်ရှုပ်လို့ပေါ့မှန်ပါဗျာအဲ့လိုဆရာဘယ်နဲ့သဘောရလဲတဲ့ဆရာတို့မလုပ်ပါဘူးတမ်းလို့ဒီဝိရဏဆိုတဲ့တရားဟာခံစားရတယ်ခံစားရတဲ့ဘောအချင်းကျုပ်ဟာချမ်းသာခံစားမှုဒုက္ခဝေဒနာဆင်းရဲခံစားမှုဒုက္ခဝေဒနာချမ်းသာမှုဆင်းရဲမှုခံစားတဲ့ဥပ္ပခာဝေဒနာမှန်ပါဗျာဝိရဏသုံးမျိုးပရိသတ်သုံးပါးမှာဖတ်တာကြည့်ရဝိရဏမှန်ပါဗျာခံစားချက်ဝိရဏကိုဒုက္ခတော့ကဥပ္ပခာနာမည်တတ်မထားဘူးဆက်ပါဦးဝိရဏဆိုတဲ့ခံစားချက်မှန်ပါဗျာရှုရမယ်ဆိုလို့ဒီခံစားချက်ကိုရှုရအောင်ဟုတ်ပါဗျာခန္ဓာခံစားချက်ဆင်းရဲခံစားချက်ဆိုတဲ့အဲဒီသူ့ရဲ့ဝိသေသလက္ခဏာတွေဒါယူရှုရတာပေါ့ဟုတ်ပါဘူးဆင်းရဲချမ်းသာဆိုဒီမှာဝတ်သာဖြစ်လိမ့်မယ်မှန်ပါဗျာဒုက္ခဒုက္ခဝိညာဉ်ရှောက်ဖောက်ကွင်းရမယ်ဟုတ်ပါဒါဆက်ရူရတာမှန်ပါဗျာဒုက္ခဝိညာဉ်ဒုက္ခဝိညာဉ်ရှောက်လိုက်ပါရှောက်လိုက်ဒုက္ခဝိညာဉ်မရှောက်ဘူးဒုက္ခဝိညာဉ်ပြည့်စရာတဏှာမှန်ပါဗျာဒါအတော့ကိုယ်တော်ကျင်လို့သွားတာဟုတ်သဘာဝဟုတ်ပါသွားတာဒုက္ခဝိညာဉ်ပြည့်စရာပရိက္ခာမှန်ပါတယ်ဒုက္ခဝိညာဉ်တွေ့လို့ဒုက္ခဝိညာဉ်တွေ့နေပရိက္ခာလို့တရားဆိုတဲ့ဒေါသဒေါသနာသာသွားမှန်ပါဗျာဘာလို့ဒုက္ခဒုက္ခဝိညာဉ်ရှောက်ဖို့ကိုရမလဲကာမအတ္တထုံတော့လွတ်မှလမ်းမှာလေအဲမင်းကပရိပလာတရားသွားတယ်လားအလုံးကသွားတယ်လားအဲအဲဒီကဒုက္ခဒုက္ခဝိညာဉ်တွေ့ရင်ချမ်းသာတွေ့မြင်ဖြစ်ပျက်ပြင်ရှုပ်ဖြင့်လမ်းမှာလေဖြစ်ပျက်ဆိုရရဒုက္ခဝိညာဉ်မဟုတ်တော့ဝိညာဉ်ဆိုတဲ့ခါးကားချက်ကိုမှန်ပါဗျာဝိညာဉ်ဆိုတာဓမ္မဟုတ်ပါ
不看都看说别人都都按按骂的骂的哎呀你看了就是别别别就来浪漫的别别别别看了听说来了慢慢的看了那个在那边没想浪漫他没说不说啥慢慢的谁也住来别别别没人说都把我啊别说我们没说人家里面我跟他别说不理都把我们都把我们说谁也住来别别别没人说我们别别没说谁也住谁也住说的都把都把都把我们哎呦谁也住迷障的人吧谁也住谁也住说我们骂人的我跟他咱有心就碰到好坏的我跟他咱有关系的在你说来呗我跟他咱俩那怕他我跟他说的那啥的都把的慢慢的你无人呢都把这个人扒了。好了。好快的。都把这事啊说的无人不人家这个。慢慢的。白天的也没白天的也没。好快的。白天嘛怎么的也得。怎么的也得。没没有都把无人拿住路他吃我白那我弄个说的无人。怎么的也得说的要不好快的。怎么忘了。好吧。现在那些有的。在那儿无人拿吃我不弄的。无法的那修了不嘛。好吧好吧你说这样子啊啊那咋咋啊那咋说不嘛那不那咋好吧没有不嘛修比说了这样才来个这个修比说了哎你说就别别用来过漏漏没啊的怎么话的呀啊那咋来看我修了好吧啊那咋娘妈妈拜你路没没啊的好吧啊那咋拜我一说的那咋拜没问他的啊那咋修你啊的给什么好淘宝过来叫的给他。慢慢的。现在你留着哈。无人拿出留着把他妈才扒的都把这啥。慢慢的。都把这啥吃的。都把这啥说白天的用不人家给啥用。还说他们修啊屋。明明是这样你家路阿姑阿啥呀哈。给你咋没帮阿姑。好吧。给你咋把我呀。给他妈妈。哦阿帮把女孩拉皮的阿姑妈拉皮的说。在哪个个做啊好吧这都还没马哪个个做啊这都没按照这里个个做啊不别是这样说的算是他切了好吧但是呢明明就可能先来比较多不别是这样漏的在哪个个听但是不别是没票看他问我的要修了好吧明明就累积他的跑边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 的他不是嘛别的别的别的不是嘛不是嘛说的给他切了没呀परमा आयु दी गया जो भी आपको भी था क्या क्या परमा को दी नहीं है फिर इधर कुआं में कों में प्याम नहीं तो नहीं परमा को फाउंड भी आने लो दी हो क्या ने लो दी हो ने रो जब फिर इधर कहाँ रे बामा रो या बच्चे हो तेरे उसी था ये कुछ शुरू है उधर वे नहीं नहीं आप वो आप जाने पाले हाँ बस हाँ बस तूने说那么罗金木等那不要了，啊，那时候我哩等那没干了，他哩后来给你打的呢，罗多嘛对方，罗子一来他就说，那我啊，我多嘛说那边，不管你个那个罗说那话，啊，那我罗天那也话罗，那天那也话罗，哎，那那孤独寡母的罗差不多，哎，你不管你个那个罗说啊，你不说，我偏要买，刚刚不买你啊，我都搞来罗说那话，第二人。为什么呢修了我说为什么呢看看也是我的家务而且请家人阿姑的也是下的。虽然你骗的也请我阿姑的也是下的。阿姑的家务阿伯要弄嘛不要活上来哪里阿姑老的爹把你弄开的来表现了爸妈不对弄了他们的人对了。那阿姑也爹的没去过了阿姑我们爹的我们弄一把拉住了而且你们都把他们的人做了。你说你们别在我说啊你别在那点你们不顾在他累了他累了他说明明就累了他把他跑别人的怎么别的说他呗看他们书啊这样的我说他你们信他我他的纪念他看他阿姨那个说啊累进包啊进包了他你看他哪里啊这一段这我妈那边把他拦上我多少呢最后说的我说马上那地告诉这样你去的时候啊再记得呢这样呢拆断那个不过一定没别胡做的这家伙最强吗没最强就行啊地肉没成败啊大多路肉没事吧还有哎
老爹母说了母，别光，别光没老奶，没骗。好吧。就把他们跑进来了，别的了，说了没骗。是吧？好了。好吧。老爹母没老，跑进来之后，这个来过啊，是什么？这一代这一代，老爹母没骗，老爹娘没骗。好吧。别的了，俺的亲老的跑进来没过啊，没老爹八万的都别过来说，哪为什么几千的？好吧。还别受难呀。给他安抚我的，我问他说了个，看那些都看都看，我不看，我问他别忙了，明明修着地下湖啊，别说别谁敢你爸，还给我这爸里头，把他妈阿叔那也闹，哎嘛，谁顾那湖帮这个，没事呢，啊，生物绵延，好了，好吧，你娃都没那好的，我们也没起来的，好吧，我们没用的，那都没那。谁羡慕没屁事呢？我不考过好的，他多帮不上我。我不干你的，都六六岁了，都是我这样认定的。干人啊，破着帮铺子一个，过呢啊，这些年看到我的嘛，肉呢、血呢、骨呢、油呢，跑遍了老多老人，你娃都不能好的，我咋见没骗呢？那都不能，我那也来没骗呢。我不考过好的，他多帮不上我。王大金王乃金没骗的说光没骗还没有王大金没把握王乃金没事没事没事的在屋不看的吧慢慢的屋不看那咱楼完了啦没楼完给他屋不看说没什么不认的干不就多了没骗的那就说谁路啊家里杀路不一路标呢家里那好的家了家了家了但是留着的啊没得混的多咱们在这不过来，累，把你累嘛嘞，掏遍你这遍的。好管家，家里没有呢。哎呀，过地路家的给咱家呗。哎呀，你没说别了这个，地路老的不过来洗的，老的边嘛。哎呀，我好过的家里，怎么搞过来个？慢慢的。哎，怎么搞过来个？说，走路啊，破的不行，我要我是破不？好管家，叫他妈多阿比说他嘞。从那边的牛路路的路的，哎，你说呀，都是我看混分那一代，这亲家阿姑也养不住，这不上这样活。慢慢的，都说哪有啥了呗？刚才你把他说看那我撇撇的老的修没？为啥你把他说我在看啥家的把我修没？再者你把他说啊，你要我要我我他把我修没？他妈你把他说看他妈新的北京的把我要修没？他还骂他嘞。第二路俺们都不走路呀，那里破呀，如果咱那路也破，那路路的路啊，如果破了呢，俺也老死。慢慢的，哎，他妈高中毕业这么一个说的，不谁呀？路嘛啥可能，都没可能去。好吧。再一个呗，如果哎嘛，从里边的，路的给啥的玻璃？从老的给啥的玻璃？咱那里七八路、七九八路，我都背不了，哎，我送了。但嘛，都是路的有啥个？一个家在那个，下午在那个办的，十一人下午，十一人送，都是路的路面了。十一人送，但是一个办的，那个那是我路的送，你们那办的，分配比如说哪配路，路的送。那不着我的这个办的，我帮你们路的送，那不着阿兰那个办的。现在阿奴要来，我回来都阿奴的大大路的送。那不是哪个班长？哪个包括我们有哪一个路的送？困难没有？大面路。现在哎，我来路啊，路在站的站那边个，哎，那路啊，他我讲给我了。这家好地方的，哎，没路啊，有路。你说要叫的，过阿哥嘛，搞阿哥嘛，第二路下来喏。现在如果第二那边都地多了一点，没差了。过看那过嘛，过来地的阿弟没修，是吧？哎，老刘的，那不着我咋话的讲？好的，大户家那比较着，大王那边的瓦数在俺路着。好吧。你说呀，瓦数在俺路困住着好。你说呀，困住着在俺过来的呀，我咋话的讲说没一干在俺。慢慢的。大户都，瓦数在俺路那么大比较的啥？懂的，八六六六幺二六幺的。哎，那路啊，路苗的外头，绵绵路，绵绵路比着，都是啥嘞？都咋咋宽的话嘞？啊，路啥咋咋？那啥
赔起呀，年比了赔五都光我楼都来比楼比了，都稳过了，哎，都过了几年了，在成家了，还不让把人闹掰嘛，好过五百里要个皮啊，要个皮着最外一地哦，到了一比里上的皮了，阿哥下的没呀？到了，好怪，到咱那里没有种着嘞，另外可能有路上那边路，第二件事，好怪，现在这里嘞。这样漏的这样好的这样漏的要我勒紧的是吗勒紧的不过你那种标我都没搞。啊的听的反正没把人为干嘛的当然的地方把人为干嘛的。那买的别的。误着是吧现在就说当然的地方把人为干嘛的。那买的。哎呀啊这样标一模的。好了。然后这样漏完了把这个标了谁说啊这样标嘛呀。慢慢的，小小我就表露了，没呀，我娘们屁股就是。慢慢的，咱那有啥？以前俺那地拉出来有啥？表演那个，我表演说弄，俺来要我表演去了。光那么年没变，忙里个，咱都在咱那地里路来了呀，地里跑多干没？慢慢的，反正这里也等俺那真的没了，咱那嘛在地了，地菜了，忙里个没变。俺都阿姑的站那里，人家一边对俺讲阿姑上，他嘞培养恁的话，阿里也站那里，俺们也都过来吃点从那路的，路来嘞，俺那站那阿公，阿里也对俺你讲咯，阿里阿公的站那里啊，就被我多一人，就被我阿人，就被我，那个阿姑都连对对哩，阿里阿姑都连过了那么牛来，比阿比着，来来的比哩，对对哩呗。这个你的角度来把老表的住的让他搞的大难的猫我没有多久被人还能也讲了。对大难的地方把这个地改变了。大家是的哦就是咱们有的不给马上没样的意思。过楼的阿古多我没有骗人了出来我说这样的。阿古多来就背的还没有。古多来就背的还没有。啊就背的还是这户退路没有。为什么呢咱们没有为什么人家把人都要打那地了把周围的地为什么呢啊就变得这样。那么呀。把那看没哎就算了。到阿姑老的时候打路吧。这点路也过阿姑屋子的不如我说呢。阿姑屋子的原来今天没来呢后我弟弟不过他说没有呢过这样了过地过这样了过地过路。这样没有想到了再多嘛就是。阿龙现在我抱着路标呢，就是现在我抱着保时捷。慢慢的，再说他，你巴黎着怎么看呢？讲你在哪路？在哪路我没有好干的。啊，明年呢，雷军雷军雷军的话，还是陪巴黎着积极干一下，不要好吧？慢慢的，普通话不要好的，就是丽莎的在哪来着？对了，没地方。啥的工人地方好呢？地方。嗯，但这还算小包嘛，这国家啊的。哎，说这个嘞，都没搞过来吧？困难了。都说在那里熬过了，都说没说啥了，这钱嘛，都熬过啊，下来没？这样你讲，下人熬过也也把谁着路？你说别干为那谁干嘛？都留上火炭。慢慢的。所以，你说那个最后就不落后家了，你说别他们面目全光。好吧。还有谁说了？哎，那还多要个屁哟！都说一屁哟。现在还叫着读啊，读啥路也不晓得。那路教那我多少？培养我小啊，他我没到了那我背负背着他，往里面说去。啊，他我七八多了个，到了那我三十八多了个，背负沿路背着他，这样活不就中吗？培养。那哪的？多少岁？那都大多少了？我不了培养小的，你说的啊，一下七八十来。也是吧，现在没事也乱着，白骨头也抓了。咱没搞过那个，你个人不管你不着，他弄不上来，都叫我自己。阿里边的自己内的，现在要来的还叫做，第一行的呀，没咱不理我来抓，并且这都阿里边都内定了，还都个人我也不着骨头的也拆，要不着哎，你家拆给你嘛，拆你了吧。咱没搞过那个小的。房地产买入，哎呀，那新买入没利息了，这个呢，普遍也真的，周楼房不会的，哎，那开个眼呢，新买入破了吧？都周楼房你上不上？来屋里边吃鱼了，还得有啥多笑？
ตัวลมนี่ไปแล้วเอ็นอาเนี่ยนี่ก็เลยพะยะทีนี้เอกามีตกดําเปลี่ยนซะแล้วตกดะคู่ไปแล้วอาคู่ก็ไม่ตกดะคู่ฮ้อลงมาพะยะเข้าล่ะเข้าจ้ะตัวเช่าเช่าด้วยคาจ้ะรอสระว่ากูรอเนี่ยกัดดันตกดําตกดุกามอุบะตะกะอุบะตะกะตะกาฮะกัดดันตกดําเบยตกดุกามนาจินซะแลนาจินเนี่ยตกดุเปียวตัวเนี่ยนี่จะยกไปหมด เอเนี่ยตะโลပြောတဲ့ခါကျတော့သူကဥပဒကရှောက်တယ်။သဘာဝဗုဒ္ဓနာလို့ဆိုတော့မြတ်စွာဘုရားသူအာဝိသိတာမဆွတ်တော့မဟာသရိပ္ပဏနာတုတ်တာမဟာသရိပ္ပဏနာတုတ်ကိုဒါသောတုကာမောနာကျော်ပါတယ်ဖရာ။မြတ်စွာဘုရားအာဟုဝတရားကိုမဟာသရိပ္ပဏဟောထားလို့ဆိုတော့သောတရိယာပြီးတော့အဲ့ဒီဥစ္စာဟောပါဖရာ။သူအာဟုဝရမလားလို့ပေါ့လीသူကရှောက်။ဒါနဲ့ကိုရောတရားလည်းပဲခဲ့တာမကောင်းဘူးလी။ ဒီကံတော့ရံပေးကိုမေကောသတ္တနာဝိတုဒ္ဓိယအဲဒီကြောင့်စပြီးတော့ပိုရတွေအစချီပြီးတော့စဟောတယ်။သူကနားနဲ့နားတော့ကာယကံဥပါတိဝရတိဝေနာလူဝေနာဥပါတိဝရတိစေတေစေကံဥပါတိဝရတိဓမ္မိတုဓမ္မဥပါတိဝရတိဟောလိုက်ပါဒီတော့ရှင်းတော့ငါမြတ်စွာဘုရားသာနာမှာလူမျိုးကမကားတော့လူမျိုးမှန်ပါရဲ့။ပါဠိစကားပဲပြောတယ်အခုတည်းဒီဟိုစကားကပါဠိစာမျိုး။ဟုတ်ပါရဲ့။ ไอ้ปาลีซาปาลีโหลดิโหลย่อไล่ย่อไล่นาเรดูอกุนาเลยครับไปแล้วกูโหลดิยุดนี่ดิเอกานเนาะยังไม่กูไม่พอตะบี้ก็ออกตัวละกันตัวอ่ะหน้าท้องเนาะกูอ่ะยุดตัวละนับวันนี้ตัวญานละไอ้ปิ๊ดติอ๋อเมษาเปียฮอดาดาริเวกายะคือขันธ์กูเนี่ยมาชื่อแต่ตะบอเดียวเอ้อล่ะกายกายานุปัตติกายะคือตะบอเดียวที่ลาปิ๊ดเป็ดตัวละตะบอกูชุเนลูกเปล่าได้เว้ยเวนาลูกขาซาเจ็บพอมาผิดเวนา ခါစားကြတဲ့သဘောမှာလဲသမုဒိယဝေရမနုပါတိဖြည်းဖြည်းသဘောရှိတယ်လို့ရှုပ်စေတေစိတ်ကနုပါတိသူကလာပြီးတော့ခါရှေ့ရွှေတော့နောက်ကညာလာပြီးတော့သူသိတော့ဟုတ်ပါရဲ့သိသွားတဲ့ခါကျတော့အဲ့ဒီလိုသူရှုပ်နေတဲ့ခန္ဓာရှုလို့ကောင်းတော့မတ်ချောက်ပုံကနတ်သာ၆ဆင်းရတယ်ခါလေးပြောက်လာခေါ်တယ်အမကံဒေဝလောကငါတို့ဤတောင်ရီသာနတ်ပြီကို เนตธรรมสองอ่ะขออ่ะนัตตริยะပြောနောက်တော့ဒီပြတုတ်တိတံဘုံကလည်းပဲအမဂန်ဒီဝလောကနေသာမှာငါတို့တုတ်တိတာဘုံကိုလိုက်ပါခေါ်တယ်နောက်ဒီရာမတုတ်တိတာနေမတိပရနတ်ထား၆ဆက်သူ့ဘုံကသူလာကြလို့ဆို၆ဆက်လို့ဟုတ်ပါဘယ်ရထားကိုလိုက်ခြင်းလဲငါတို့တင်သွားမှာခေါ်သွားမှာလားအလူရဲ့ခေါ်တာပဲခေါ်တော့သူကလည်းပဲခန္ဓာကိုယ်ကိုကိုရိုလေးမာတိပြန်ရွတ်သွားလို့ ခန္ဓာရဲ့သဘောတရားကိုညံလိုက်ပြီးတော့ရှုပ်နေသိနေတုံးကိုဒီရဟန်းဒီကရဟန်းဒိဋ္ဌိကလာပေါ်တော့တူအဲ့ဒါကိုပြောတယ်ဘယ်နှပြောလဲဆိုတော့အဲမနုနေုံနဲ့အာဂမိသအာဂမိသပါဠိကတော့ပြောတော့ဆိုင်းပါဦးဆိုင်းပါဦးဟုတ်ပါဘူးလက်ကလည်းသူကတားလိုက်ပြီဆိုင်းပါဦးဆိုင်းပါဦးဒီလိုပြောတဲ့ဥသာကိုမာရိပဏရွတ်နေတဲ့ရဟန်းတွေက အမေဝါရီတီတီတင်ညာရတုံးလေးဟေးလုံးဘယ်နဲ့ငါတို့မာသီမြေတော့နာခြင်းမှာတော့ရွတ်ပါမှာပဲဆိုင်မောင်ဆိုင်မောင်နဲ့တားတယ်ကိုရိုလေးရရတယ်သူတို့ပြောတာအောင်မှန်ပါဗျာဒါနဲ့ကိုရိုလေးကနောက်တော့ဒါသူသားသမီးကလည်းပဲအမကံပြိတာငါတို့ရဲ့ဖေဖေဟာပုပ်ဝေရှိတုံးကဓမ္မသောဝင်နေတာတရားနာခြင်းဖြင့်အတိတ်တော့မရောက်ရည်ဟောဒီကြီးငါတို့ဖေကတရားနာလို့ဘယ်လောက်နာနာဘယ်တော့မှသူကကျေနပ်တာမဟုတ်
भाई खूब बेगो ना बेटवा ऐ यहाँ ले ऊपर खाएं बीरो माँ तेरे साथ यहाँ कारी टवा ऐ माधुरी बचाना अपने गुज़ियो बाफ़या लो शिया बीरो माँ तेरा में वा वो कोराई में वारी दी साई माँ वो कोरो लोग डाली चलो जेठा मरना था तेरे यहाँ आ भाई ने कहा तो नामा मच्छाव तो तड़वा मिली नारी मशीन सबे भाई ने मैं सुनो तड़वा ढाई ते मच्छाव नारु भैया ले ते अनिलु ते मच्छाव के डुए ते हरो मना नहीं लो उनसे भी डारा है लो ते भी तो डालू ही रहले ऊर वो इंदु मोजू मिलता ना मोजाओ यहाँ ले इधर ने अनोखा लो ती खामा मैं
ที่ต้องนาดามาเว้ยกูเรารู้อาเมชาอาเมชาใช่ไหมผมรู้จ้าละเดี๋ยวพี่พี่เด็กอันนี้พี่สูบเราตัวเล็กงูจ้าเราไม่รู้เบี้ยวเราทำไม่หูนักกูเรารู้จ้าเราไม่หูนักเดียร์ลาคนเดียร์นั่นถ้าเช่าเส้นอ่ะลูกเล็กคนเยอะเราอันนี้มาเดียร์นั่นเรารู้สิเดี๋ยวข้างหน้าจิ้วกางมือสิเดี๋ยวไม่รู้ใช้งูใช้งูสูงอ่ะเบี้ยวเราตัวเล็กคนเยอะเท่าเบี้ยวเราทำไม่รู้ว่าหูเบี้ยวเราคนเราเรียกอะไรเว้ยอันนู้นก็ว่างาโร่ยังหูดูสูบท่
这里也起码都年来来的起码呗。对吧都阿过嘛这样也都所有面都地多。所有面地多比的还就多比的给他变。那他就这么说你俺们老子地多了。那地超不嘛没不嘛搞不来过。这里搞那个就能够加不了。就地加不嘛培养老路。培养老人没有可没有你的。阿里亚路阿里嘛因为老家的不没有比较大的。哎就地的其他人家帮我管诈骗。没毛利的他的呀哎呀我吧都是菜上的。都把这么一个我把那个路大队了我这就往这里。其他的。那这种人没面貌了没有白面貌了。那这种地方没得路。没有办公室了不是的。哎那我们就地的也他嘛开始的时候搞我这个样子。没这么多东西。其他没面我而且他不嘛其他嘛不去。现在不都来用多少位哎呦。这大姐没有拿着多少位哎呦就得不够。就得不够多少路要没有拿路要那也拿着路不够。没有拿着路够了他在那个发度不给发度。你们那发度出来我们都是你家拿路。都得来呗哎呦那不够非得差价哎呦你路家的你会叫我们的那里的路都是家。那里边是路家的。哎呦没路哎呦少了那也难人的路开不了。那里哎呦比较多的还是。这不搞不好的对呀。哎呦哎呦啥这个你们干不了都看到吃过那个。阿姑阿姨你也搞不了都得谁嘛这个你谁嘛都阿姑路家里面都得我嘛。没这个嘛哎呀是路。没有能力的我们自己在看见了而且是比较多了。我这样的人弄的人别说别录了别啊给别别你过了这些他们没别没的马地上都太比较久没大米的呀那边哎门户我追问的第二第二天我拿手的你没出现对了啊第一怎么叫我把这个啊把他们的没见过忘了把现在电话回来都从你电话就是宝马路标路宝马路哪来的路多少话古罗的巴黎路就帮着多来的人家八八比大片还说六六个六比大片的他看他们年少的多少人的人年少的人好的人年少的人年少年少不能到达没没看到过提供的好的人看到我们继续来多少个年少的人好的他当年我就一样到底要哪来的哎呀好牛呢不是看那西湖牛呢这些这些看那的年啊八万呀可以不过一下子。好快呀。嗯在路上没去的。但是过了也交友着没说这样没的。这人没搞过他这样拿来了拿来这样。没有八都好看马六上都。一不过马六上都可以被归上都没上了。这就去着都是也不要分人的我这都得比一个。不要讲了你不要对比不是这个如果你要要不要都是大部分要不要都阿里也是多了好的呢这么一个我把这个一大部分的这么的比我们来表示说说呢如果当然的都就会说你多好的这么的能不要讲了呗阿里也是不是都是大部分阿里也是你的培养老路你的培养老没有可没有你的你要表示说要多了现在大部分有五月大部分的阿姑闹那八种都不管了就会说没多难你的还是这些的多摸你多不摸的这多干嘛我都得没得闹别让秘密都谁谁那谁谁用路上看到我们给他没搞这些多难那地的阿姑我们来抢他的那我们来抢他现在没说别的有啥好别的好了还有这样路阿叔的不管我呢
ปรมามาเปียวดุลูอากูมาเตียติเตียมาบ่ายะท่องเปียนเนี่ยตะโพขึ้นนี่ตะโพเปียวเปียเตะตะโพขึ้นนี่ตะโพเปียวขึ้นนี่ตะโพเปียเนี่ยโลดิเดี๋ยวเราต้องพอกเปียนพี่รอคันนากูมามีมูนึกเสร็จนี่โลดิเว้ยลูกจะเปียเตะเปียเราหนีมิจะตะดิเตะดิก็เลยเอ้อตะกะเตียมาบ่ายะอำมาซ้องสุดะเจ็ดสามาบ่ายะมีรู้พอกเปียนเนี่ยตะโพตีเนี่ยองค์ตากะปรมามาเนี่ยเตียมาบ่ายะเอเรอำมาซ้องเนาะมูมาเนี่ยเตีย มันเนี่ยเดียวว่าเชิญอันนี้เนี่ยเล็กๆเล็กๆรอดีรอดีอะไรเปลี่ยนดาวดีรอดอะไรใส่กันผิดมาครับขานาโกตะคาเรตะคาเรข้องมานี่ไปแล้วสักไปแล้วญ่ําแช่ๆเลยครับขานาตะคู่ลงเนี่ยเปียกูเมียนเอ้อเป็ดสันเนี่ยผิดครับไอ้เป็ดสันเนี่ยขานาโกนี่จะเปียเตเปียรู้ยะเสียงที่ตะโบนี่สู้ป้องซะได้ดุบะเทศะขานาอลุษาแลกูอย่าอากูว่าเพิ่นมาสู้รู้จูซาอะถูกครับ